ອັນພໍ່ໃຫຍ່ວ່າຊິຍຸບ ອສມ ນັ້ນ ເຊີນຍຸບໂລດເດີອີ່ພໍ່. ເປັນຫຍັງຂ້ອຍຈັ່ງເວົ້າຈັ່ງຊັ້ນວະຕິ? ຂ້ອຍນີ້ເປັນຜົວ ອສມ ໃຫຍ່. ໄປປະຊຸມອີກແລ້ວດຽວນີ້ ອີ່ ອສມ ໃຫຍ່ຢູ່ເຮືອນ ໄປປະຊຸມອີກແລ້ວ. ປະຊຸມດູດູ ດຽວນີ້ປະຊຸມເປັນຕາລວຍຄືຫຍັງນີ້. ຄັນມັນໄດ້ເບ້ຍລ້ຽງຄືຈັ່ງຊຸມ ສສ ຕິ ຂ້ອຍລວຍແລ້ວປານນີ້. ໄປດູຄືຫຍັງນີ້? ມື້ກ່ອນນີ້ກໍໄປປະຊຸມສາທາ. ມື້ນີ້ນີ້ກໍໄປປະຊຸມຫຍັງ ເລື່ອງຫຍັງຮູ້ບໍ່? ໄປປະຊຸມເລື່ອງຫຍັງຮູ້ບໍ່? ໄປເຊັກຊື່ໝາກັບແມວ. ອສມ ໄດ້ເຊັກຊື່ຮອດໝາກັບແມວ. ເງິນເດືອນ 2,000 ໂອ້ໂຫຍ ອ້າງວ່າຊັ້ນ. ຜູ້ບໍ່ມັກ ອສມ ກໍອ້າງວ່າ ອສມ ໄດ້ເງິນເດືອນເຍອະຕັ້ງ 2,000 ອ້າງຕັ້ງແຕ່ປະຊາຊົນຈົນຮອດ ສສ ວ່າໃຫ້ ອສມ 2,000 ຈະແມ່ນໄດ້ຫຼາຍຄັກ ຈະແມ່ນກູລວຍຍ້ອນເງິນເດືອນ ອສມ. ໃສ່ວ່າຊັ້ນ ບັດທີນີ້ ຈັກແມ່ນເຊັກຊື່ອີ່ຫຍັງ ຊັ່ງນ້ຳໜັກເດັກນ້ອຍແມ່ນບໍ່ລະ? ຊັ່ງນ້ຳໜັກຜູ້ເຖົ້າ ກວດວັດຄວາມດັນຜູ້ເຖົ້າ ກວດເບິ່ງຄົນປ່ວຍຕິດຕຽງ ກວດເບິ່ງກຸ່ມສ່ຽງໃນບ້ານ. ລ່າສຸດທຸກເດືອນກໍຕ້ອງໄປກວດແມງງ່ອງແງ່ງ ຍາກຮອດແມງງ່ອງແງ່ງນຳຊຸມ ອສມ. ແມງງ່ອງແງ່ງຄືອະໄລໄມ່ຊາບ ບາງຄົນອາດຈະໄມ່ຮູ້ ກໍຄືລູກໜາມຍຸງລາຍ. ໄປກວດຖືກຜູ້ເວົ້າຍາກ ເວົ້າຍາກຍາກ ແມງງ່ອງແງ່ງເຕັມເຮືອນ ຫົກຕຶງ ໄຂ່ແມງງ່ອງແງ່ງເຕັມເຮືອນຢູ່. ເຮົາໄປຂວມນ້ຳຖິ້ມ ດ່າເຮົາຊ້ຳວ່າຂວມນ້ຳເຈົ້າຂອງ. ໄດ້ເງິນເດືອນ 2,000 ບັດທີນີ້ ລ່າສຸດມາເວົ້າໃຫ້ເຈັບຊ້ຳນ້ຳໃຈອີກ ບັດທີນີ້ ເຈັບຊ້ຳນ້ຳໃຈໃຜ? ກໍເຈັບຊ້ຳນ້ຳໃຈແທນເມຍຂ້ອຍນີ້ແລ້ວ. ຂ້ອຍບໍ່ແມ່ນ ອສມ ແຕ່ວ່າເມຍຂ້ອຍເປັນ. ເອົາ ຂ້ອຍຄຽດແທນເມຍຂ້ອຍນີ້ ຕອນເປັນໂລກໂຄວິດ ໂລກໂຄວິດລະບາດ ເມຍຂ້ອຍເຮັດຄັກຫຼາຍ ອອກຄັກຫຼາຍ ບໍ່ໄດ້ຢູ່ເຮືອນຢູ່ຊານ ຈົນວ່າເມຍຂ້ອຍຕິດໂຄວິດ. ຖາມຂ້ອຍ ຂ້ອຍຫາຢາມາກິນ ຂ້ອຍຕົ້ມເຂົ້າຕົ້ມມາໃຫ້ກິນ. ທໍລະມານສ່ຳໃດ? ໃຜບໍ່ເຄີຍເປັນ ຫຼືໃຜບໍ່ເຄີຍເປັນ ເວົ້າໃຫ້ຟັງ ເວົ້າໃຫ້ຕາຍກໍບໍ່ຮູ້ ແຕ່ຄົນທີ່ເຄີຍເປັນຊິຮູ້ວ່າການເປັນໂຄວິດມັນທໍລະມານສ່ຳໃດ. ທັງໆທີ່ພໍ່ແມ່ພີ່ນ້ອງເຂົາກໍຮອດບໍ່ໄປໃກ້ຈັກເມັດ ເຂົາຢ້ານ. ອສມ ເປັນໃຜບັດນີ້? ເອົາແນວຢາກແນວກິນໄປສົ່ງເຂົາ ຈົນວ່າເຈົ້າຂອງຕິດໂຄວິດ. ຕອນນັ້ນວ່າຊັ້ນ ຍ້ອງວ່າດີຫຼາຍ ເປັນປາການໜ້າດີຫຼາຍ ເກີດຄຸນູປະການແກ່ປະເທດຫຼາຍ. ຜ່ານມາບໍ່ກີ່ປີ ລືມແລ້ວ ມື້ນີ້ຊິຍຸບ ອສມ ປອບສູ.